ມື້ນີ້ມາຂຸດຂີ້ງົວ ໃສ່ລົດອີແຕກລົງໄປໃສ່ໄຮ່ໃສ່ນາເນາະ. ແມງອີໂກຫຼາຍໆ ເບິ່ງ ມີໂຕໃຫຍ່ໆ ອ້ວນໆ. ພີ່ນ້ອງຜູ້ໃດຮູ້ແດ່ວ່າແມງອີໂກນີ້ ບາດມັນໃຫຍ່ມາ ມັນບໍອອກມາ ມັນໄປເປັນໂຕຫຍັງ? ລຸງພອນຍັງບໍ່ເຄີຍຮູ້ເທື່ອເດ້ ຮູ້ແຕ່ວ່າເປັນແມງອີໂກ. ມັນເປັນລູກສັດ ຫຼື ມະແລງຊະນິດໃດເນາະ ກໍຮູ້ແຕ່ວ່າມັນເປັນອີໂກ ເປັນໂຕໜອນ ຫຼື ໂຕດ້ວງນີ້ລະ. ແຕ່ວ່າສຸດທ້າຍແລ້ວມັນບໍອອກມາ ແກ່ໂຕມາ ມັນໄປເປັນໂຕຫຍັງ? ຄອມເມັນມາບອກເດີພີ່ນ້ອງເອີຍ. ອັນນີ້ມັນຂຶ້ນມານຳຂີ້ງົວ ສ່ວນມາກທີ່ຢູ່ນຳຂີ້ງົວລະ ຂີ້ງົວຂີ້ຄວາຍເນາະ ມັນກໍຊິຖືວ່າມັນເປັນອາຫານຂອງມັນລະ. ບັດນີ້ມັນຂຶ້ນມາແລ້ວຈັ່ງຊີ້ ແລ້ວກະລຸງພອນຊິເອົາຝັງໄວ້ເນາະ ຝັງໄວ້ໃນດິນແລ້ວ ວ່າມັນຊິຍັງບໍ່ ບໍ່ຮູ້ຄືກັນວ່າມັນຊິຕາຍຫຼືບໍ່ຕາຍເນາະ. ກໍຈະຝັງໄວ້ຕົງນີ້ລະ ກວາດໄວ້ ຫຼືວ່າໄກ່ຊິມາເຄຍເຫັນແລ້ວຊິກິນຊະກໍ ຝັງໄວ້ນີ້ກ່ອນ. ມັນຫຼາຍຢູ່ເດ້ ສັບກໍປານນັ້ນ ຊິຖົມໄວ້ ເອົາໄວ້ຕົງນີ້. ຫວັງວ່າຄືຊິໃຫຍ່ໄດ້ບໍໄດ້ອອກມາເປັນໂຕເນາະ ໄປຂະຫຍາຍພັນຕໍ່ໄປ.